ପିଲାମାନେ ସେଦିନ ଶିଖିଥିଲେ ଓଡ଼ିଆ ବର୍ଣ୍ଣମାଳା ଶିଖିଥିଲେ। ଆଜି କଣ ପଢିବା? ଇଂରାଜୀ ବର୍ଣ୍ଣମାଳା ପଢିବା। ଆମେ ଉଠିଥିଲେ ଦେଖ ଫାଷ୍ଟ ଦେଖ ଆମେ ଆଜି କଣ ପଢିବା? ଇଂରାଜୀ ବର୍ଣ୍ଣମାଳା ପଢିବା ହେଲା। ମୋ ସାଙ୍ଗରେ ମିଶିକି ସମସ୍ତେ ଡାକ ଏ ବି ସି ଡି ଇ ଏଫ ଜି ଏଚ आई जे के एल एम एन ओ पी क्यू आर एस टी यू वी डब्ल्यू एक्स वाई जेड जहाँ कहबे से डाकिबो फास्ट पढ़िबे ହେଲା। तमे आगो फास्ट पढ़ो ए पढ़िबो ना पढ़ला बड़ पढ़ले ए जानी